ສຽງເປີດເພງລຳວົງດຽວໜຶ່ງ. ໂອ້ ລົມວະ ລົມໜາວ ປອດແຈ້ງຫົວໃຈສະອື່ນ. ເຮົາເປີດຄລິບເດ້ນີ້. ຕາກ້ອງໃໝ່ເລີຍ ອ້າວ ຂະໜາດເຮັດກ້ອງໃໝ່. ເຮົາລອງ ບໍ່ ເຮົາລອງເບິ່ງນີ້ ມັນສາມາດປັບໄດ້. ສະບາຍດີທຸກຄົນ. ສະບາຍດີ ສະບາຍດີຕອນເຊົ້າເນາະ. ອາກາດດີໆດອກ. ຕື່ນມາກໍລົມເຢັນ ໜາວເດ້. ກ່ອນຊິແຈ້ງມື້ເຊົ້າໂຄດໜາວເລີຍ. ຍັງບໍ່ທັນໄດ້ອອກ. ກຳລັງເນາະ ຈັກໜ້ອຍ. ພີ່ນ້ອງກຳລັງຕຽມ ແຕ່ວ່າເກັບເຄື່ອງເກັບຫຍັງແລ້ວເນາະ. ຊິຮອດຈັກໂມງເດ້ມື້ນີ້ ຈັກຊິເມືອຈັກໂມງ. ຄືສີຂາວໆ ວະ. ເຈົ້າຊິໄປຂຶ້ນຄິວລົດ ເຈົ້າຊິນັ່ງລົດໄປ. ຜູ້ລາວມາສົ່ງເຮົາມື້ ເຮົາມາແລ້ວ ມື້ອື່ນລາວລົງມາຂອນແກ່ນ. ແຕ່ວ່າເຮົາຕິດຕໍ່ລາວບໍ່ໄດ້ເນາະ. ແຕ່ວ່າເຮົາຕິດຕໍ່ຜູ້ອື່ນລາວບໍ່ໄດ້. ຄືແບບເຮົາຕິດຕໍ່ຫາໃຜບໍ່ໄດ້ເລີຍນະ. ເຮົາອາດຊິຖືກໃຫ້ເລືອກເມືອທາງນີ້ກ່ອນ. ຮູ້ສຶກຍັງໄງບ້າງຄະ? ຝົນຕົກມື້ວານ ມື້ກ່ອນ ມື້ນີ້ຕື່ນມາລົມໜາວ. ຢູ່ບ້ານກໍໜາວເດ້ ຢູ່ບ້ານກໍລົມເຂົາເຈົ້າ. ຮູ້ສຶກຍັງໄງບ້າງຄະ? ຈະໄດ້ກັບບ້ານແລ້ວ. ກໍທຳມະດາເນາະ. ເປັນໄງຄະ? ມັນກໍແບບວ່າບໍ່ໄດ້ຕື່ນເຕັ້ນອີ່ຫຍັງແຫຼະ ກໍແບບວ່າ ກໍຄືເຮົາໄປໆມາໆແຫຼະ ເຮົາເຄີຍຢູ່ ມັນເຄີຍເນາະ. ເຮົາເຄີຍຢູ່ພີ້ ເມືອພີ້ ເມືອແຕ່ພີ້ ມັນກໍຊິຄິດຮອດແຕ່ພີ້ ຢູ່ພຸ້ນ ເຮົາມາຢູ່ພີ້ ກໍຄິດຮອດທາງພຸ້ນ ອັນນ່າ ມັນຊິເປັນແບບວ່າ ຢູ່ໃນໃສກໍໄດ້ ແບບມັນ ມັນເຄີຍແລ້ວແຮງ 4 ເດືອນ. ມັນແບບວ່າບໍ່ເມືອກໍໄດ້ ຊື່ໆ. ວັນທີ ແຕ່ວ່າແບບ ເທົ່າໃດວະ? ຄິດຊ້ຳແບບວ່າ ກະຕືລືລົ້ນເມືອກໍເຊີຍໆອະ ເມືອກໍໄດ້ ບໍ່ເມືອກໍໄດ້. 4 ເດືອນກວ່າເນາະ ເຮົາມາຢູ່ນີ້ ເຮົາລົງເຮືອນມານີ້ເດືອນ 11 ໂອ້ ເດືອນ 10. ແຕ່ວ່າສາວລັດນີ້ 10 11 12 ໜຶ່ງ ສອງ ສາມ ສີ່ 6 ເດືອນ ເຄິ່ງປີແປັບດຽວ. 6 ເດືອນເລີຍເຮົາມາ ເຫຼືອອີກ 4 ມື້ກໍຮອດ 6 ເດືອນເນາະ. ເຮົາມາບໍ່ທັນໄດ້ກ່ຽວເຂົ້າ ເຮົາມາ ແລ້ວເຮົາມາເດືອນ 10. ພໍດີເດືອນ 11 ເຂົາກໍກ່ຽວເຂົ້າ ເຮົາກໍຢູ່ໃນຫັ້ນເດືອນໜຶ່ງ ເຮົາກໍຍ້າຍໄປມາທີ່ເດືອນ 12 ກໍພໍດີລົມໜາວ ກໍຈົນຮອດເດືອນ 1 ເດືອນ 2. ຕອນນີ້ເດືອນຫຍັງ? ເດືອນນີ້ເດືອນເມສາ ເດືອນ 4. ເມສາແລ້ວເນາະ ເດືອນ 4. ບໍ່ແລ້ວ ເຮົາຍ້າຍມາແລ້ວເດືອນ 12. ຕອນນີ້ ມື້ນີ້ເປັນວັນທີ 1 ໄດ໋. ເອີ ເອົາມາໂຊດູ ເຈົ້າຊື້ຫຍັງ? ບໍ່ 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 ບໍ່. ເພິ່ນລັກໄປຊື້ລອດເຕີຣີ. ເຮົາຊິໄດ້ເປັນເສຍແລ້ວ ແຕ່ຂ້ອຍຍັງບໍ່ພ້ອມເລີຍວ່າ. ເອີ ເຮົາໄດ້ອັນນີ້ວ່າ ຊາລາເປົາ. ຊື້ເລີຍໄປເໝົາຊາລາເປົາ. ຊື້ສອງແຜ່ນ ບໍ່ ກໍສອງມື້ໜຶ່ງ ແຊ່ຕູ້ໄວ້ເທົ່ານີ້ ແຕ່ວ່າໜຶ່ງກິນໄດ້ແພັກໜຶ່ງ ມັນບໍ່ມີຖົງໃສ່. ມື້ວານນີ້ບໍ່ອ້ວນແຊັດມາຫາ ບໍ່ແບບ ແຊັດມາຖາມເອົາເບີເຈົ້ານາຍ ນີ້ ພາມ ພາມນີ້ແຫຼະ ພີ່ນ້ອງກັບອີ່ແມ່ນີ້ແຫຼະເນາະ. ກັບພີ່ນ້ອງກັນກັບພາມນີ້ເນາະ ເພິ່ນກໍຢາກໄດ້ຄົນ. ຟາມເທິງນະ ກໍເຂົາເຈົ້າກໍຢາກໄດ້ຄົນ. ຟາມຢູ່ເທິງອີກກໍຢາກໄດ້ຄົນ ແຕ່ວ່າຄຳເມືອຮອບນີ້ ກໍຖາມປຶກສາກັນເບິ່ງກັບເຂົາບໍ່ດ້ວງ ແລ້ວກໍບໍ່ອ້ວນ ເພິ່ນວ່າຢາກມາເຮັດງານ ຊິໄຫວບໍ່? ຖາມວ່າເຮົາກໍອາດຊິໄດ້ເມືອກໍມີບໍ່ຮອບໜ້າ ຈ້າແມ່ ບໍ່. ໜ້າເທດສະບານເດີເນາະ. ໃຜ? ອໍ ນີ້ນະ. ມັນໄປໃສມັນກໍມັກມ່ວນໄປເລື້ອຍເດ້ຄົນ. ໃກ້ຊິຮອດບ້ານແລ້ວ. ສອງຕໍ່ ສາມຕໍ່ ສີ່ຕໍ່. ແລ້ວ ໃກ້ຊິຮອດບ້ານແລ້ວ ແຕ່ວ່າເພິ່ນຈອດດູເນາະ ເພິ່ນຈອດເອົາຄົນ. ເຮົາບໍ່ໄດ້ນັ່ງລົດ ເຮົານັ່ງລົດຕູ້. ແຕ່ຍັງດີເດ້ ບໍ່ໄດ້ເສຍເງິນຫຼາຍ. ເຮົາກໍເສຍເງິນ 1000 ກວ່າບາດເນາະ. ບໍ່ຮອດ. ເອີ ມັນຄືສັ່ນແທ້ວະ. ຂີ່ສາມລໍ້ທຸກຄົນ ລົດມັນເຕັ້ນ. ດຽວຮອດນັ້ນຊິໄດ້ ດຽວຂ້າມຝັ່ງນັ້ນຊິໄດ້ເບິ່ງ ຜູ້ໃດຊິມາລັກເນາະ. ເອີ ຮູ້ສຶກຍັງໄງ? ຮະ? ຍິ້ມເປີຍໆ. ດຽວມາຮອດເຮືອນຊິສະຫຼຸບໃຫ້ຟັງວ່າລົດເທົ່າໃດ. ຕອນນີ້ກຳລັງຂີ່ເມືອຢູ່ ມາດ່ວນເດ້ ລົງດ່ວນເລີຍ. ຊົມວິວທຳມະຊາດ. ຕາເວັນກຳລັງຊິຕົກດິນເນາະ. ມາລົງຢູ່ເຈັດພະລາດ ນັ່ງລົດມາຈາກໃສ ເຮົາລົງຕອນໃດເດ? ຂອນແກ່ນ ຊຽງຍືນ. ຮະ? ຊຽງຍືນ. ແບບຊຽງຍືນມາ ອຳນາດ ມາອຳນາດ ມາອຳນາດ ແລ້ວກໍມາເຈັດພະລາດ ນັ່ງລົດ ນັ່ງລົດສອງຕໍ່ ແຕ່ວ່າດີກວ່ານັ່ງລົດເໝົາເນາະ. ຮະ? ດີກວ່ານັ່ງລົດເໝົາ. ກໍດີກວ່າເຮົາເໝົາລົດໄປ ເພາະວ່າມັນປະຢັດຫຼາຍເນາະ. ຮູ້ຈັກທາງໄປທາງມາແລ້ວງ່າຍ ຫ້າຫົກເທົ່າເນາະ. ຮູ້ຈັກເບີລົດເຂົາ ມັນຕ່າງກັນຫ້າຫົກເທົ່າ. ຄັນຊັ້ນນະ 7000 ພຸ້ນເດ້ ມາແຕ່ວັງສາມໝໍມາຫາບ້ານເຮົາ. ແຕ່ອັນນີ້ນະ ຍັງບໍ່ຮູ້ເມື່ອຈັ່ງຊິສະຫຼຸບ. ດຽວໄປພໍ້ກັນຢູ່ຝັ່ງນັ້ນເນາະ. ເຢັນບໍ່? ບອກໃຫ້ອີ່ພໍ່ມາຖ້ານະ ຕັ້ງແຕ່ອອກແຕ່ອັນອຳນາດ ອອກອຳນາດບໍ່ໄກປານໃດແຫຼະ ໄກເຕີບຢູ່ ຂ້ອຍກໍບອກໃຫ້ລາວມາຖ້າ. ເອົ້າ ແມ່ອັນນັ້ນລາວວ່າ ຄັນອອກແຕ່ອຳນາດ 10 ນາທີແຫຼະ ໂທໃຫ້ເຂົາລົງມາຖ້າເດີ. ລາວພັດບໍ່ໄດ້ພາໄປທາງນັ້ນເດ້ ລາວພາມາທາງນີ້ ທາງຊະນຸມານມັນໄກ. ໄປ ຄວາມພາກມາແລ້ວພີ່ນ້ອງ ຕາເວັນກຳລັງແດງ ຕາເວັນກຳລັງຊິຕົກ. ຮອດຝັ່ງບ້ານເຮົາແລ້ວທຸກຄົນ. ເມື່ອຍແດ່ກໍນັ່ງລົດນີ້ແຫຼະ. ກະເປົາກະຊິບແຕກ. ຮອດລົດແລ້ວທຸກຄົນ ອີ່ພໍ່ລົງມາລັດ. ຖອຍຫຼັງນີ້ນະ ເອົາເຂົ້າໃນຢູ່ບໍ່? ເອົາລະເຂົ້າມາ. ຄ່າແພງ ໂອ້ ຄ່າລົດນະ ຕ່າງກັນແຮງໆ ນີ້ເດ້. ເທົ່າໃດນີ້? ຂີ່ລົດມາແຕ່ອັນຂອນແກ່ນນະ ຜູ້ລະ 280 ບາດ. ແລ້ວຢູ່ນີ້ເດ້? ແລ້ວກໍມາຕໍ່ໃນນີ້ກໍຜູ້ລະ 60 ບາດ ໃນອຳນາດມາເຂມມະລາດ. ອ້າວ 60 ບາດ. 60 ບາດ ຄ່າເຄື່ອງກໍ 60 ບາດ ເປັນ 180. ມາລົງອຳນາດພີ້. ລົດນະມີຄັນດຽວມາອຳນາດນະ ແລ້ວຄັນສຸດທ້າຍ ອຳນາດ ກູຂີ່ແຕ່ກີ້ມາແຕ່ອຳນາດນະ 20 ກວ່າບາດ. ແລ້ວກໍມາເຂມມະລາດກໍຄັນສຸດທ້າຍເນາະ. ໄຄກວ່າເຮົາໄປ ໄຄກວ່າຂີ່ລົດເໝົາ. ເອີ ຂອນແກ່ນມາອຳນາດນະ. ໄຄເລີຍ ຄັນບໍ່ມີດ່ານເດ້. ບໍ່ມີ ຊຸມື້ນີ້ບໍ່ມີດ່ານແລ້ວ. ກໍອີແມ່ລາວວ່າ ເຂົາບໍ່ໃຫ້ມີດ່ານແລ້ວ ຊຸມື້ນີ້ລາວວ່າ. ອອກມາສວຍແດ່ນະມື້ເຊົ້າ. ສອງແຖວ 4 ຊົ່ວໂມງອັນນີ້. ແຕ່ອຳນາດມານະ. ລາວ ເຂົາຈອດຢູ່ ອຳນາດທີ່ໄກແທ້. ເຂົາຈອດເອົາຄົນ ຈອດແລ້ວກໍສົ່ງ ແລ້ວກໍສົ່ງ ກະດຽວວ່າມາແຕ່ຂອນແກ່ນ. ບໍ່ໄດ້ ເຂົາກໍຍິງຕົງຢູ່ ຂອນແກ່ນມາອຳນາດແຫຼະ ແຕ່ວ່າ ມາເຂົ້າອຳນາດ. ແວ່ແຖວທາງເລີຍໃຫ້ເຂົາລົງ. ໂອ້ຍ ລົດຕູ້ເວີຍ ລົດເຂົາ ກໍຂັບໄວຢູ່ ຢຽບ 100. ແຕ່ກໍບໍ່ໄດ້ເປັນຕາຢ້ານເນາະ ແຕ່ກີ້ເຮົາຄິດວ່າມັນຊິເປັນຕາຢ້ານເດ້. ໂອ້ ລົດໃຊ້ທາງກໍແນວນັ້ນແຫຼະ ຄັນຮູ້ຈັກໄປກໍຢ້ານແຕ່ດ່ານ ຄັນບໍ່ຢ້ານດ່ານມັນຊິຢ້ານອີ່ຫຍັງ. ເຂົາອັນອ້ວນບອກໃຫ້ຂຶ້ນມາແຕ່ລົບບຸລີແຕ່ກີ້ນະ ບໍ່ກ້າ ຂີ່ງ່າຍ. ບໍ່ຈັກບ່ອນຊິລົງເລີຍ ແຕ່ກີ້ຄັນມີຜູ້ອອກມາສົ່ງກໍຍັງພໍຮູ້ມັນຢູ່ດອກ. ມີແຕ່ຄັນເຮົາເວົ້າເປັນຫັ້ນນະ ວ່າໄປຫັ້ນໄປນີ້ ໄປຂຶ້ນລົງຫັ້ນລົງນີ້. ອັນນີ້ອີ່ຫຍັງເຂົາຊະ? ຄ້າຍທະຫານ ກໍນີ້ແຫຼະ ຄ້າຍທະຫານສະບູໄຊ. ສະບູໄຊບໍ່? ບໍ່ແມ່ນທ່າເດື່ອ. ສະບູໄຊ. ໂອ້ຍ ມາກັບຫົນທາງແບບນີ້ ບໍ່ໄດ້ຫຍັງຊ້ຳເດ້ ຂ້ອຍບໍ່ໄດ້ໄປໃສຊ້ຳ. ພວກແກ່ນມັນບໍ່ຮູ້ບໍ່ວ່າຈະມານະສະເພາະ ຫາໄລ່ໄກ່. ໄກ່ ໄກ່ອັນ ໄກ່ຕິ ໄກ່ຕໍ່. ໄກ່ແມ່ນເຮັດຫຍັງ? ເອົາມາແຕ່ໃສ? ໄກ່ຕໍ່ມາແຕ່ນຳພໍ່ໃຫຍ່ດົມ. ມັນເສຍ ໄກ່ບັກໄກ່ ດຽວມາຊົມ. ໂອ້ ໄກ່ແມ່ ໄກ່ຜູ້ ມັນຜູກໄວ້ ຜູກໄວ້ໃນກະໂມ. ຊິໄປເອົາມັນມາຊົມກັນເອງ. ມັນໄຂ່ເລີຍນະ ມັນຢາກໄຂ່ເລີຍ ມັນມາຊົມໃໝ່ເລີຍ ບິນຢູ່ແຖວຫຼັງຫ້ອງນ້ຳ ມັນຄືໄກ່ປ່ານີ້ ເຂົາໄກ່ຕໍ່ຈັນກໍມັນຂຸ້ນ ຜູກມັນຂຸ້ນ. ຮອດບ້ານແລ້ວທຸກຄົນ ຮອດເຮືອນແລ້ວ ແຕ່ວ່າບໍ່ໄດ້ອີ່ຫຍັງ. ບໍ່ຫຍຸ້ງຫົວຫຍັງ ຈັກຊິໄດ້ອີ່ຫຍັງເນາະ ນັ່ງລົດຫຼາຍຕໍ່ ຢ້ານແດ່ ບໍ່ເຄີຍ ກໍເລີຍບໍ່ໄດ້ຊື້ອີ່ຫຍັງ ຢ້ານມັນຍາກ. ເປັນສັ່ນຢອກໆຢູ່ ຢ້ານ ແຕ່ວ່າຮອດເຮືອນຢ່າງປອດໄພ. ລາວບອກວ່າຊິມາຮອດມືດກະມືດນີ້ລະ. ຊື້ຊຸດແຫ່ກອງ ເຂົາເຈົ້າບອກວ່າ ເພິ່ນບອກວ່າຄ່ຳມືດຊິຮອດ ແຕ່ກໍມືດອີ່ຫຼີເນາະ ເພິ່ນຜູກແຂນໃຫ້ ເຂົາເອີ້ນອະໄລນະ ລາວວ່າພະເລີຍນະ. ລາວກໍເປັນຄົນສິນຄົນທຳ. ແບບມັນມີ ມີແນວມາທຽມ ມີແນວມາທຽມ ເພິ່ນເອົາພະໃຫ້ຂ້ອຍເດ້ ເພິ່ນຖາມ ຄືເພິ່ນຄືຮູ້ຈັກນີ້ເນາະ ເພິ່ນຖາມເຮົາວ່າໄດ້ເບິດລະບໍ່ຄ່າດອງ. ໄປ ອັນນີ້ໄດ້ສ່ຳນີ້ ແຕ່ວ່າຫ້ອງກໍຍັງດອກໄຟອັນນີ້ຢູ່. ອີ່ພໍ່ໃສ່ອັນນີ້ໃຫ້ໃໝ່ ໜ້ອຍລະຊິມາໃສ່ໄຟ. ເອົາລະທຸກຄົນ ມາຮອດນີ້ກໍຊິຂໍເກັບພາບບັນຍາກາດໄວ້ພຽງສ່ຳນີ້ເດີ້. ຂອບຄຸນທຸກໆກຳລັງໃຈເນາະ ແຕ່ວ່າເຮົາຮອດເຮືອນຢ່າງປອດໄພ. ຂອບໃຈເບິດສູ່ຜູ້ສູ່ຄົນ. ໄປແລ້ວ ສະບາຍດີ.